ཡ་ཇུ་ལེ་ཚང་མ་ལ་སྔ་དྲོ་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀཱལ། ས་ལམ་ཨ་ལེ་ཀུམ། ཏེ་ནེ་ང་བཀྲ་ཤིས་འཛིན་ཡུ་ཊུབ་པར། ཏེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་ཇུ་ལེ། ཏེ་ནེ་ཉེ་ཞ་སབ་སི་ཀ་རབ་མཛད། ཤེར་མཛད། དག་ས་ང་དྲུ་བིང་ལ་སླེབས་སེ་ཨིན། དེ་རིང་ཨོག་ཊོ་བར་15 ཏ་རིག 2025 རིང་ཞག། ཏེ་ནེ་ཀེ་རབ་སང་ཐལ་ན་གྱེན་ན་སླེབས་པ་སང་ན་ལམ་པོ་དག་ས་སྐྱེ་ས་ཐོ་ལུ་ན་གྱེན་ན་ཡོང་སོ་ནོག། ད་རབ་སང་ཐལ་ན་གྱེན་ན་སོང་པ་ཕོར་གོན་ཚང་ཟེར་སའི་ལོ་ཀེ་ཤན་པོ་ཡ་སླེབས་སེ་ནོག་ཡ་ལེ། ནེ་ཕོར་གོན་ཚང་སི་ཀ་དག་ས་འདི་ཀའི་ལམ་པོ་འི་ཚང་མ་འི་ལོ་ཀེ་ཤན་པོ་ལ་ཕོར་གོན་ཚང་ཞུ་ནོག། ཏེ་ནེ་དག་ས་འདི་ཀའི་ན་ལམ་ཅོ་ཅེས་ཅོ་ན་ཨིན་ནོག། འདི་ཀའི་ན་ལམ་དག་ས་འི་ཀའི་བ་ལ་ཊིང་ཏང་ནི་ནོག། འདི་ཀའི་ཅག་ནི་ནོག། འདུག་སྔན་མའི་ལམ་པོ་ནོག་ཡ་ལེ། སྔན་མ་ཏེ་ནེ་འི་ཡོག་པོའི་ལམ་པོ་མེད་པ་འི་བྲག་གོ་ནང་འགྲུལ་རི་ཞིག་འདུག། འོ་དེ་ཁ་ཐོག་ན་འགྲུལ་ནོག་ཡ་ལེ། ཏེ་ནེ་ཏེ་དུས་ལ་ཏེ་ཙོགས་ཤིག་འགྲུལ་སྐལ་བ་དུ་ཡོད་པའི་འགྲུལ་མིང་ལ་ཏེ་ནེ་ཏེ་བོ་ཚང་མ་དག་ས་ཏེ་སྐལ་བ་དུ་སེལ་ཨིན་སེལ་ཨིན་ཙང་ཨིན་ནོག། ཨིན་ནའང་ད་རུང་སྐལ་བ་དུ་མ་མང་པོ་ནོག། རྩ་བའི་དགོས་དོན་པོ་ང་ཅག་ཏེ་ནེ་ཅི་འདུག་ཟེར་ན་ལམ་པོ་ན་ཅིག་ཡོན་ཏན་ནི་སྐུལ་མ་ཡོན་ཏན་ནི་དགེ་རྒན་ཚང་འགྲིག་དགོས་དོན་འདུག། དགེ་རྒན་ཚང་འགྲིག་མེད་པ་སང་ང་ཅག་སྐལ་བ་དུ་འབྱུང་ཅེས་འབྱུང་འདུག། འབྱུང་བ་འབྱུང་ཅ་ནོག། ཅི་བ་ཟེར་ན་དགེ་རྒན་པོ་ང་ཅག་རྩ་བའི་དགོས་དོན་འདུག་ཡ་ལེ། ལམ་པོ་མཉམ་པོ་མཉམ་པོ་ཡ་ལེ། ཏེ་ནེ་ཟིང་ཡུ་ར་ཡང་ཏེ་ཆ་པ་ཆོ་བའི་ནང་ཆང་ཆུན་གོ་གོར་མེན་ནི་ཅོན་འདུག་ཅ་ནོག། ཡ་ཏེ་མི་མང་སི་ཀུ་ཅི་ར་ཅོན་འདུག་ཅ་ནོག། ཁོ་སྐལ་པ་སྔན་མ་ཅོ་ག་དག་ས་ཚུགས་པ་ཅོན་འདུག་ཅ་ནོག། ང་ཅག་ཡུ་རེག་ཅོས། ང་ཅག་ཟམ་པེག་ཏོང་ཕ་ར་ཕུད་པ་ཅིག་ཅོས། ཕ་ར་རི་མེག་ཅོས། ལིང་རོ་ཅི་ཏོང་ཅི་ཏོང་ཞིག་ཁོ་ཞུ་བ་ཚང་མ་སང་ཕུལ་ལ་ནོག། ཏེ་ནེ་དུ་ཡིན་སྤུ་སང་ཕུལ་ཅ་ནོག། ཚང་མའི་ཡུལ་ལའང་ཡོད་ཀྱག། ཏེ་ན་ཙོགས་ཤིག་སྐལ་བ་དུ་ཏེ་ང་ཅག་སྐལ་བ་དུ་ཡང་ཆང་ཆུན་ཡོང་འདུག་ཅ་ནོག། ཏེ་མི་ཚེ་ན་ཏེ་ཙོགས་ཤིག་མི་ཚེ་སྐྱིད་སྡུག་ཡ་ཏོ་ཟེར་ཏེ་ཙོགས་ལ་སྐྱིད་སྡུག་ཅིག་ཡོང་འདུག་ཅ་ནོག་ཡ་ལེ། ཏེ་ནེ་ཏེ་སོང་པ་ས་ན་ས་ཡོད་དགོས་དོན་མགྱོགས་པ་ས་མགྱོགས་པ་ང་ཅག་འགྲུལ་མི་སི་ལམ་མ་དར་ཀོ་ལའང་སལ་ཨིན་སེམས་པའི་རེ་བ་ཨིན། ཡ་ཡོང་ཆེ་ཆེ་དུས་ཀུན་ན་འདི་ལམ་པོ་མགྱོགས་པ་ས་མགྱོགས་པ་འགྲུབ་ཨིན་སེམས་པའི་རེ་བ་ཨིན། དག་ས་ཨིན་ན་ཕོར་གོན་ཚང་སེ་ཀ་སླེབས་སེ་ནོག། ཕོར་གོན་ཚང་པར་ཆུ་ཏེ་ཐོ་རེ་ནང་ལ་ཏེ་ནེ་འགྲུལ་མིང་ལ་ལམ་སླེབས་ཅུ་ཨིན་མོལ་ལེ། ཁྲི་ཀེ་དར་ཉིས་སྐལ་མོ་ར་ལག་ཅི་པ་ཏ་ཅི་པ་ཏ་སླེབས་པའི་འགྲོ། ཏེ་ནེ་ཐད་པའི་སྤེ་ར་ནོག། དགའ་མའི་སྤེ་ར་ནོག། ཉེ་ཞ་ཡ་ཏེ་ནེ་ང་ཅི་ཏེ་ནེ་ཤམ་ཕྱོགས་ན་ལམ་མེད་ཚེ་ཡུལ་པོ་ཏེ་འགྲུལ་མིང་ཙོགས་ཤིག་མི་ནེ་མེད་མེད་ད་བསམ་བསམ་ནི་ཚོར་ར་ག་ན་ཏེ་དག་ས་ཚུགས་པ་ཡང་ཡོད་ན་ཉེ་ཞ་འདི་གའི་ཀ་མན་འདྲི་ཡ་མཛད། ཕ་ལ་རིང་མའི་ཡུལ་ལ་དར་ཀོ་ལའང་མི་ནུག། ཡ་སུ་ཀུལ་ལའང་མི་ནུག། སུ་ཀུལ་ལ་དགེ་རྒན་ལའང་མི་ནུག་ཟེར་ཉེ་ཞ་ཏོ་མོལ། ཏེ་ནེ་ང་ཏེ་ལ་བདེན་ཤེས་ཆ་དག་ཡིད་ཆེས་ཆ་དག་ཡ། ཏེ་མི་ནེ་ང་རང་མཐོང་ཆེས་པེ་ལ་དག་ས་ཚུགས་པ་ཤམ་ཡང་ན་ལ་དྭགས་ཤམ་ཡང་ན་ཏེ་ནེ་ཤམ་བོ་ལོ་ན་ཏེ་ནེ་འགྲུལ་མིང་ཙོགས་ཤིག་ལམ་ཅིག་གི་མེད་ཚེག། དར་ཀོལ་མེད་ཚེག། ལམ་མེད་ཚེག། ཡ་སུ་ཀུལ་ལ་དགེ་རྒན་ཚང་འགྲིག་མེད་ཚེག། ཏེ་ན་ཙོགས་ལ་ཏེ་ནེ་སུ་ཀུལ་ཀ་ལ་རུམ་གོ་ཚང་འགྲིག་མེད་ཁན་ཅིག་དག་ས་ཚུགས་པ་ང་རང་མཐོང་ཟེར་ན་མཐོང་མི་ནུག། ཏེ་ནེ་དཔོན་པོའི་ཉེ་ལམ་ཚུགས་པ་འཕྲོད་དེ་འགྲོ། ཡ་ཡུ་ཊི་ལགས་སི་དཔོན་པོ་ཏེ་ཡོན་ཏན་ལ་ཚུགས་སི་དཔོན་པོ་ཉེ་ཞ་ཚང་མ་ཐུགས་ཁྲོ་ས་མ་མཛད། ཨིན་ནའང་རྒྱལ་ཁབ་ས་ཆ་དཔོན་པོ་ཚང་མ་སྙིང་ཐག་པ་ཐུགས་རྗེ་ཆེ་ཞུ། ཞུ་དགོས་ས་འོས་པ་ནོག། ང་ཅག་ད་རུང་མདུན་ན་མུ་མཐུད་དེ་ཏེ་ནེ་འི་ར་ལ་ཀུང་རྡོ་ཚོགས་པའི་ལམ་པོ་དྲ་འབྲེལ་པོ་མགྱོགས་པ་ཕིང་ན་ང་ཅག་སྐལ་བ་དུ་མགྱོགས་པ་སེལ་ལེན་ཚར་བའི་རེ་བ་ཨིན། དཔོན་པོའི་ཉེ་ལམ་ཚུགས་པ་དུ་འཕྲོད་ཅུ་བ་མཛད། ཉེ་ཞ་སབ་སི་ཀ་རབ་མཛད། ཤེར་མཛད། ཏེ་ནེ་ཨིན་ན་རུ་ཀེ་ཞིན་ཏེ་ནེ་འདི་ན་སྤེ་ར་ཐོ་སེ་ཆེ་འགྲོ་ཡང་ཟེར་ཟོར་བདེ་མོ་མི་འགྲོ་ཚིག་རེ་བདེ་མོ་ཉེ་ཞ་ཐུགས་ཁྲོ་ས་མ་མཛད། ཏེ་ནེ་ང་ཅག་ང་བཀྲ་ཤིས་ཡུ་ཊུབ་པ་རེ་ཕྱོགས་ན་ཏེ་ནེ་ང་རང་ཏེ་ནེ་ང་ཞི་ཡུལ་ལ་ཡར་རྒྱས་ཤིག་མེད་པ་སང་ན་འི་ཚང་མ་ཉན་ཐོང་པོ་གཟིགས་པོ་ལ་ཕུལ་ན་ཏེ་ནེ་དཔོན་པོའི་ཉེ་ལམ་ཚུགས་པ་མགྱོགས་པ་སང་མགྱོགས་པ་ཏེ་ནེ་མི་མང་ལ་འཕྲོད་ན་ཏེ་ནེ་ཡུ་ཊི་ལགས་དཔོན་པོའི་ཉེ་ལམ་ཚུགས་པ་འཕྲོད་ན་ཡོན་ཏན་ལ་ཟུག་ཚོ་དཔོན་པོའི་ཉེ་ལམ་ཚུགས་པ་འཕྲོད་ན་ཡ་ལེ། ཏེ་ནེ་ཙོགས་ལ་པན་ཆ་ཏི་སྐོར་པན་ཆ་བི་དཔོན་པོའི་ཉེ་ལམ་ཚུགས་པ་ཡ་ག་ཟུག་ཌི་པཱར་མེན་ཊ་ནེ་ན་ལམ་ས་ཆ་ཡུ་ར་ཅོ་ཀ་ཟིང་ཅོ་ཀ་ཚང་མའི་ཉེ་ལམ་པ་འཕྲོད་ན་ཏེ་ནེ་ཡང་ཡུལ་ཀྱག་དགེ་རྒན་སྐྱོད་ཅ་ནོག་དག་ས། ཏེ་ནེ་མཉམ་པོ་མཉམ་པོ་ཏེ་ནེ་ང་ཞའི་འགྲུལ་མིང་ལའང་ཨམ་ཆི་རྩ་བའི་དགོས་དོན་འདུག། ག་ན་ག་རེ་ཡུལ་ལ་ཨམ་ཆི་གཉིས་གཉིས་འདུག། གསུམ་གསུམ་འདུག། ཡ་ཏེ་ནེ་ཁ་ཆེའི་ཡུལ་ལ་བཞི་ཡང་ཀྱག་ཟེར་འདུག། བཞི་དང་ཡོད་འགྲོ་མེད་འགྲོ་ང་ཏེ་མ་ན་ཤེས་སེ་མི་ནག། བཞི་མེད་འགྲོ་ས་མ་རག། ཡོད་ཀྱག་ཟེར་འདུག་ཡ་ལེ། ཏེ་ཡོད་ཀྱག་ཟེར་ཁན་པོ་ང་ཡིད་ཆེས་མི་ནག་མི་ནག་མ་བདེན་མི་ཤེས་ཏེ། ཨམ་ཆི་བཞི་ཅི་ཅོ་ནི་མ་ན་ཡོང་ཆ་མ་ནོག་པ་ཡོང་ཆ་ནོག། གཉིས་སང་གོ་ཆ་མ་ནོག། གཅིག་གཅིག་པོ་དགོས་དོན་འདུག། ཏེ་ནེ་ང་ཅག་ཨམ་ཆི་གི་སློབ་སྦྱོང་ཟེར་ཁན་གཞོན་ནུ་ཞིག་ཡོད། ཏེ་ནེ་ཁོང་ང་ཏེ་ནེ་ཐུགས་བསམ་ས་ལེ་དཔོན་པོ་ཀུན་ནི་ཐུགས་སྣང་ས་ལེ་ཡ་ལེ། ཏེ་ན་ཙོགས་ལ་ཁ་ཚེ་བི་མོ་འགྲོ། ཏེ་ནེ་ཁམས་བདེ་ལ་ཁུངས་སེ་དཔོན་པོའི་ཉེ་ལམ་ཚུགས་པའང་འཕྲོད་དགོས། ཡ་ལེ། ཏེ་ནེ་སྨན་པའི་ཏེ་ནེ་ཅི་བི་ཅིབ་གསོ་བ་རིག་པའི་ཅི་བི་ཉེ་ལམ་ཚུགས་པ་འཕྲོད་ན་ཏེ་ནེ་ང་ཅའི་ཨམ་ཆི་སྐོར་པའང་སྐལ་བ་དུ་མཉམ་པོ་ཞུས་ཏང་སེ་ཐུགས་རྗེ་ཆེ། མི་ཞུ་རང་ཞུ་དག་ཡ་ལེ། ཏེ་ནེ་ང་ཅའི་ཡུལ་ལ་ཨམ་ཆི་ ཁ་ཅིག་ཁ་ཅིག་ལོགས་སོ་ལོགས་སོ་ཡང་ཁ་ཅིག་ཁ་ཅིག་ཨམ་ཆི་སྨན་རྒྱུ་བ་ནོག་གོ་རྒྱལ་ལ་ཆ་ནོག། ཡ་ལེ་ཏེ་ནེ་ཨམ་ཆི་འཕྲོད་པོ་ཆ་ནོག། ཏེ་བོ་རུ་ཀེ་ཟིན་ཉེ་ཞ་ཐུགས་བསམ་ས་ལེ་འགྲོ་ཐུགས་སྣང་ས་ལེ་འཚམ་པའི་རེ་བ་ན་མཉམ་པོ་ཞུས་བཏང་སེ་མཉམ་པོ་མཉམ་པོ་ཡ་ལེ། ཡང་དང་པོ་ངོས་ལ་ཧྲ་ལོ་རྒྱབ་པ་ཟེར་ཆ་མེད་ན་ལེ་དང་པོ་ངོས་ལ་ཞུས་བཏང་ན་འགྲིག་ཡིན་ནོག། ཧྲ་ལོ་རྒྱབ་པ་བོར་ན་བདེ་མོ་ཆ་ནོག་ཡ་ལེ། སིལ་སིལ་བདེ་མོ་ཐོང་མ་ནོག་ཧྲ་ལོ་ཀུན། ཡ་ཏེ་ནེ་འདི་འོ་མ་ཆུ་ཟེར་ནོག་ཡ་ལེ། འོ་མ་ཆུ་དུ་འོ་མང་ལ་ཆ་ནོག། འོ་མང་ན་ཏེ་ནེ་འོ་ར་ལ་ཀུང་རྡོ་ཕྱོགས་ལ་ཆ་ནོག། ར་ལ་ཀུང་རྡོ་ན་ཏེ་ནེ་འོ་མང་ལ་འོ་མང་ལ་སོང་པ་ཏེ་ནེ་ཞིང་ཆ་ནེ་ཞིང་ཆ་ན་སོང་ཟེར་ན་ཏེ་ནེ་ཨ་ཟུག་ཆ་ནོག་ལེ་ཏེ་ལོ། ཚ་རག་རྡོ་ཚ་རག་རྡོ་ན་ཏེ་ནེ་འོ་མ་ཆུ་སྙེ་མོ་སང་ག་མེ་ཐོ་ནོག། ཡ་ཇུ་ཐུགས་རྗེ་ཆེ། ཏེ་ཉེ་ཞ་ཐུགས་སྣང་སལ་པའི་རེ་བ་དང་མཉམ་པོ་བཀྲ་ཤིས་བདེ་ལེགས་ཞུ། ཡ་ཇུ་ལེ། ཨོ།